ပြည်သူပြည်သားအပေါင်းတို့ အားလုံး ဂါရဝပါ။ အကျဉ်ယို Arakan Princess Media ကနိန် ကြိုဆိုပါရေ။ အေနိ ရခိုင်သက္ကရာဇ် 1387 ခုနစ် နွေဦးလပြည့်ကျော် 8 ရက်၊ ခရစ်နှစ် 2025 ခုနစ် ဇွန်လ 18 ရက် ဗုဒ္ဓဟူးနေ့ Arakan Princess Media ၏ မိုးထားပွဲသတင်းအစီအစဉ်တိကို စတင်ထုတ်လွှင့်တင်ဆက်ပေးလောက်ဖို့ပဲ ဖြစ်ပါရေ။ အေနိ မိုးထားပွဲသတင်းအစီအစဉ်တိကို တစ်ခါ အကျဉ်မြတ်လီပီနဲ့အတူ အကျဉ်မြတ်မြတ်ရို့က တင်ဆက်ပေးလောက်ဖို့ပါ။ ဟုတ်ပါရေ မမြတ်မြတ်။ အေကနိ မိုးထားပွဲ နားထောင်ကြဖို့ ပြည်တွင်းသတင်းတိက တစ်ခါ ဘင်္ဂလားပင်လယ်အော်မှာ လေဖိအားနည်းရပ်ဝန်းတစ်ခု ထပ်လို့ ဖြစ်ပေါ်နေပါရေ။ စစ်ကောင်စီထိန်းချုပ်ရာဒေသတိမှာ ရခိုင်လူငယ်ရို့ ပစ်မှတ်ထားဖမ်းဆီးခံနေရ သတင်းနဲ့ မောင်တောမှာ ရိုးရာမျိုးချဉ်နံ့ ပူဇော်ပွဲ ကျင်းပဆိုရေ သတင်းရို့ ဖြစ်ကြပါရေ။ အမဘိုသို့ ရောက်ရှိနေရေ သတင်းတိကိုလည်း တစ်ခေါက်လောက် ပြပါပေးပါပလန်။ ဟုတ်ပါယင် မမြတ်လီပီ။ အကျဉ်ဘိုသို့ ရောက်ရှိနေရေ ပြည်ပသတင်းတိက တစ်ခါ ဘားအံမြို့နယ်မှာ DKBA အဖွဲ့ကို KNLA ဝင်ရောက်ပစ်ခတ်လို့ DKBA တပ်ဖွဲ့ဝင် နှစ်ယောက် သေဆုံးပြီးကေ သုံးယောက် ဒဏ်ရာရရှိခဲ့ပါရေ။ နောင်ချိုမှာ စစ်ကောင်စီနဲ့ TNLA ရို့ တိုက်ပွဲတိ ဆက်လို့ ဖြစ်ပေါ်နေပါရေ။ ရုရှားနဲ့ ယူကရိန်းက တိုက်ပွဲတိ ပိုလို့ ပြင်းထန်လာပါရေ။ ယင်းပြည်ပသတင်းတိအပါအဝင် တခြားစိတ်ဝင်စားဖို့ကောင်းရေ အားကစားသတင်းတိကိုလည်း တင်ဆက်ပေးလောက်ဖို့ ရှိပါရေ။ အရင်ဦးဆုံးအနေနဲ့ မမြတ်လီပီဘိုသို့ ရောက်ရှိနေရေ ပြည်တွင်းသတင်းတိကို တစ်ခေါက်လောက် ပြပါပေးပါပလန်။ ဟုတ်ပါရေ မမြတ်မြတ်။ အရင်ဦးဆုံးတစ်ပုဒ်အနေနဲ့ ပြပါပေးချင်စကား တစ်ခါ ဘင်္ဂလားပင်လယ်အော်မှာ ညကဖြစ်ပေါ်နေ လေဖိအားနည်းရပ်ဝန်းရေ အေနိ ဇွန်လ 18 ရက်နေ့မှာလည်း ဆက်လက်တည်ရှိနေလို့ မိုးလေဝသဌာနက အေနိ မိုးထောက် 7 နာရီမှာ အသိပေးထုတ်ပြန်ပါရေ။ ထုတ်ပြန်ချက်အတွင်း အေနိ မြန်မာစံတော်ချိန် 5 နာရီ 30 မိနစ်အချိန် တိုင်းထွာချက်တိအရ ဘင်္ဂလားဒေ့ရှ်နိုင်ငံ အနောက်တောင်ပိုင်းနဲ့ ရေနံဆက်စပ်လို့ ရှိနေရေ အိန္ဒိယနိုင်ငံ အနောက်ဘင်္ဂလားပြည်နယ်ရို့မှာ ဖြစ်ပေါ်နေ လေဖိအားနည်းရပ်ဝန်းရေ ဆက်လက်တည်ရှိနေပါရေလို့ ဖော်ပြထားပါရေ။ ယင်းလေဖိအားနည်းရပ်ဝန်းအရှိန်ကြောင့် ရခိုင်မှာ အရာ 2 ရက်အတွင်း နေရာကွက်ပြီးကေ မိုးသည်းထန်စွာ ရွာသွန်းနိုင်ရေလို့လည်း မိုးဇလက ဆိုပါရေ။ ယင်းအပြင် မိုးသည်းထန်စွာ ရွာသွန်းစွာနဲ့အတူ လေပြင်းတိုက်ခိုက်စွာ၊ မိုးထစ်ချုန်းစွာ၊ မိုးကြိုးပိုက်စွာ၊ လျှပ်စီးလက်စွာ၊ မိုးသီးကီးကွီစွာ၊ ရေကြီးစွာနဲ့ မြေပြိုစွာ စရေ သဘာဝဘေးအန္တရာယ် ဖြစ်ပေါ်နိုင်ရေအတွက် ကုန်းမြင့်ဒေသအနားမှာ နေထိုင်ရေ လူတိအနေနဲ့ မြေပြိုမှုအန္တရာယ်၊ မြစ်ချောင်းနားမှာ နေရေ လူတိအနေနဲ့ ရေကြီးရေလျှံမှုတိကို ကြိုတင်သတိပြု ရှောင်ရှားနိုင်ကြဖို့လည်း မိုးလေဝသဌာနက သတိပေးနှိုးဆော်ထားပါရေ။ ပြီးခဲ့ရေ မေလ 27 ရက်နေ့ကလည်း ဘင်္ဂလားပင်လယ်အော် အနောက်မြောက်ပိုင်း အိန္ဒိယနိုင်ငံ အိုဒီသျပြည်နယ် ကမ်းလွန်မှာ လေဖိအားနည်းရပ်ဝန်းတစ်ခု ဖြစ်ပေါ်ခဲ့ပြီးကေ ယင်းလေဖိအားနည်းရပ်ဝန်းရေ နောက်ပိုင်းမှာ အားကောင်းရေ မုန်တိုင်းရှည်အဖြစ်သို့ ရောက်ရှိပနာ မေလ 30 ရက်နေ့မှာ ဘင်္ဂလားဒေ့ရှ်နိုင်ငံ ဒါကာမြို့ရဲ့ အနောက်တောင်ဘက်က ကုန်းတွင်းပိုင်းဒေသတိကို ဖြတ်ကျော်အပျိုးလာခဲ့ရေလို့ သိရှိရပါရေ။ ဒုတိယတစ်ပုဒ်အနေနဲ့ ရန်ကုန်အပါအဝင် အကြမ်းဖက်စစ်ကောင်စီ ထိန်းချုပ်ထားရာဒေသတိက ရခိုင်လူငယ်ရို့မှာ အေခု ဇွန်လအတွင်း စစ်ကောင်စီတပ်၏ စစ်မှုထမ်းတပ်သားသစ်အဖြစ် ပစ်မှတ်ထားဖမ်းဆီးမှုကို ခံနေရရေလို့ ဒေသတွင်းသတင်းတိအရ သိရပါရေ။ ရန်ကုန်မြို့က ရခိုင်လူမျိုးတိ အနေများရေ မြို့နယ်ရပ်ကွက်တိမှာ အေခု ဇွန်လအစပိုင်းကစပြီးကေ စစ်ကောင်စီ စစ်သား၊ ရဲနဲ့ ရပ်ရွာအုပ်ချုပ်ရေးမှူးရို့စွာ ရခိုင်လူငယ်ရို့ကို အုပ်စုလိုက်ဖမ်းဆီးပနာ စစ်မှုထမ်းဖို့ စစ်သင်တန်းကျောင်းကို ပို့ဆောင်နေရေလို့ ရန်ကုန်ရောက် ရခိုင်ဒေသခံတစ်ယောက်က Arakan Princess Media ကို ပြောပါရေ။ အလားတူ မကြာသေးခင်ကလည်း ရန်ကုန်ကနေ ရခိုင်သို့ပြန်ရေ ကျောက်တော်၊ အမ်းနဲ့ မြေပုံမြို့နယ်ရို့က ဒေသခံရခိုင်လူငယ် ခြောက်ယောက်ကို ပျီကဂိတ်မှာ စစ်ကောင်စီတပ်ဖွဲ့တွေက ဖမ်းဆီးခဲ့ပြီးကေ တောင်ကြီးပြည်သူ့စစ်မှုထမ်းသင်တန်းကျောင်းကို ပို့ဆောင်လိုက်တယ်လို့ သိရပါရေ။ နိုင်ငံခြားကလာပနာ ရခိုင်သို့ပြန်ဖို့ ပဒန်းမြို့မှာ ယာယီတည်းခိုနေရေ မြေပုံမြို့နယ် အောက်ကန်ရွာက ကိုအောင်ပန်းနဲ့ ကိုအောင်ဇေယျတို့ကိုလည်း ဇွန် 14 ရက်နေ့ ညအချိန်က စစ်ကောင်စီတပ်မ 99 တပ်ဖွဲ့တွေက လာရောက်ဖမ်းဆီးလာရေလို့ ဒေသခံတွေက ပြောပါရေ။ ယင်းနောက် ပဒန်းဟိ ကိုအောင်ပန်းနဲ့ ကိုအောင်ဇေယျတို့၏ မိတ်ဆွေတွေက စစ်ကောင်စီတပ်ဖွဲ့တွေကို တောင်းပန်ခဲ့ကြတဲ့အတွက် သိန်း 50 တောင်းပနာ ပြန်လွှတ်ပေးလိုက်ရေလို့ ဆိုပါရေ။ ယင်းအတူ သူတို့ကို လူမှုကွန်ရက်မှာ ဝေဖန်ရေးသားလို့ဆိုပနာ မင်းပြားမြို့နယ် ငရာမရွာက ကိုသန်းထွန်းနဲ့ မင်းပြားမြို့နယ် မင်းဖူးရွာက ကိုခိုင်ဖြိုးခန့် ခေါ် အငိုသန်းရို့ကို ဇွန် 14 ရက်နေ့ ညစာမှာ ဖမ်းဆီးခဲ့ရေလို့ ဇွန် 16 ရက်နေ့ထုတ် စစ်ကောင်စီပိုင် သတင်းစာတိမှာ ဖော်ပြထားပါရေ။ အကြမ်းဖက်စစ်ကောင်စီစွာ သူတို့ထိန်းချုပ်ထားရာဒေသတိက အပြစ်မဲ့ပြည်သူရို့ကို အကြောင်းမျိုးမျိုးပြ မတရားဖမ်းဆီးစွာ လူသားဒိုင်းကာအဖြစ် အသုံးပြုဖို့ ရည်ရွယ်ချက်ရှိ ပိတ်လှောင်ထားစွာနဲ့ အစုလိုက်အပြုံလိုက် သတ်ဖြတ်စွာတိကို လက်ယဲစေ့ ပြုလုပ်လို့ ရှိနေပါရေ။ ယင်းအပြင် လက်ရှိမှာလည်း ပြည်ပရောက် ရခိုင်လူငယ်အများအပြားမှာ ရန်ကုန်ပြည်အပါအဝင် ခရီးလမ်းဂိတ်တိမှာ စစ်ကောင်စီတပ်ဖွဲ့တိ၏ လူမသိသူမသိ ဖမ်းဆီးခြင်းကို ခံနေကြရပြီးကေ စစ်မှုထမ်းသင်တန်းကျောင်းတီသို့ အတင်းအဓမ္မ ပို့ဆောင်ခံနေရရေလို့လည်း သိရှိရပါရေ။ ဆက်လက်ပြီးကေ မောင်တောမြို့မှာ ဇွန်လ 17 ရက်နေ့ မိုးထောက်က ရိုးရာမြို့ရှင်နတ်ပူဇော်ပွဲကို ကျင်းပပြုလုပ်ခရေလို့ မြို့ခံတိက ပြောပါရေ။ မြို့ရှင်နတ်ပူဇော်ပွဲစွာ မောင်တောမြို့သူမြို့သားတိ ခေတ်အဆက်ဆက်ကနေ ပြုလုပ်လာရေ ရိုးရာပွဲတစ်ခု ဖြစ်တေလို့ မြို့ခံတိက ဆိုပါရေ။ မြို့ရှင်နတ်ပူဇော်ပွဲကို နွေဦးလအတွင်းမှာ ကျင်းပပြီးကေ မီးရှို့ ဖယောင်းတိုင် အမွှေးနံ့သာတိ ရွှေကတ်စော်တိနဲ့ မြို့ရှင်နတ်ကို ပူဇော်ခကတ်တေလို့ သိရပါရေ။ မြို့ရှင်နတ်ပူဇော်ပွဲကို မြို့မိမြို့ဖတိနဲ့ နတ်ဆရာမတိက ဦးဆောင်ကျင်းပခစွာ ဖြစ်ပြီးကေ မြို့သူမြို့သားတိ ဘေးအန္တရာယ် ကင်းရှင်းဖို့ ရည်ရွယ်ရေလို့ ဆိုပါရေ။ မောင်တောမြို့၏ တစ်ခုတည်းသော မြို့ရှင်နတ်ပူဇော်ပွဲကို မြို့လုံးကျွတ်နီးပါး ပူဇော်ခကတ်ပြီးကေ အရင်က အတိအမှုတ်တိ နတ်ဆရာမတိနဲ့ စည်စည်ကားကား ကျင်းပခတ်တေလို့ သိရပါရေ။ ကုန်ခါ၏ 2024 ခုနှစ်က အာရက္ခဒေသ တိုက်ပွဲတိကြောင့် မြို့ရှင်နတ်ပူဇော်ပွဲကို မကျင်းပနိုင်ခဘဲ အေနှစ်မှာ မှသာ မြို့ထဲကို ဝင်လာရေ လူတိနဲ့ တစ်ဖန် မြို့ရှင်နတ်ကို ပူဇော်ကျင်းပခကတ်စွာ ဖြစ်တေလို့ သိရှိရပါရေ။ ဟုတ်ပါရေ။ ဒေနေ့ မိုးထောက်ဘက် နားထောင်ကြရဖို့ ပြင်ပသတင်းတိထဲက ပထမဦးဆုံးတစ်ပုဒ်အနေနဲ့ ဘားအံမြို့နယ်မှာ DKBA အဖွဲ့ကို KNLA ဝင်ရောက်ပစ်ခတ်လို့ DKBA တပ်ဖွဲ့ဝင် နှစ် ယောက် သေဆုံးပြီးကေ သုံး ယောက် ဒဏ်ရာရလာပါရေ။ ဘားအံမြို့နယ် ကောဖျာကျေးရွာအနီးမှာ တပ်စွဲထားရေ တိုးတက်တဲ့ ဗုဒ္ဓဘာသာ ကရင်အမျိုးသားတပ်မတော် DKBA တပ်စခန်းကို ကရင်အမျိုးသားလွတ်မြောက်ရေးတပ်မတော် KNLA က ဝင်ရောက်ပစ်ခတ်လို့ DKBA တပ်ဖွဲ့ဝင် နှစ် ယောက် သေဆုံးနုဲင်း သုံး ယောက် ဒဏ်ရာရရှိခရေလို့ ကရင်သတင်းအချက်အလက်စင်တာ KNC က ဖော်ပြပါရေ။ စစ်ကောင်စီ ကျောထောက်နောက်ခံပေးမှုနဲ့ DKBA က ကောဖျာကျေးရွာအနီးမှာ တပ်စွဲနေထိုင်နေရေအတွက် ဒေသခံတိ ကြောက်လန့်နေကြရာ KNLA တပ်ရင်း 1 က ဝင်ရောက်ပစ်ခတ်မှု လုပ်ဆောင်ခစွာ ဖြစ်တေလို့ ဆိုပါရေ။ ယင်းတိုက်ခိုက်မှုအတွင်းမှာ DKBA တပ်ဖွဲ့ဝင် နှစ် ယောက် သေဆုံးနုဲင်း သုံး ယောက် ဒဏ်ရာရရှိခရေလို့ သိရပါရေ။ DKBA အဖွဲ့ရေ 1994 ခုနှစ်မှာ KNU က ခွဲထွက်ပနုဲင်း 2011 ခုနှစ်က စလို့ စစ်တပ်နဲ့ အပစ်ရပ်စဲရေး စာချုပ် ချုပ်ဆိုခပြီးကေ NCA လက်မှတ် ရေးထိုး ထားရေပိုင် စစ်ကောင်စီနဲ့ လွတ်လပ်ရေး အချိန်ထိ ပူးပေါင်းလှုပ်ရှားနေရေ ကရင်လက်နက်ကိုင် အဖွဲ့ တစ်ခုလည်း ဖြစ်ပါရေ။ ဆက်လက်ပြီးကေ နောင်ချိုမှာ စစ်ကောင်စီနဲ့ TNLA တို့ တိုက်ပွဲတိ ဆက်လက် ဖြစ်ပွားနေပါရေ။ တအောင်းပြည် နောင်ချိုမြို့နယ်ဟိုင် အုမ္မတီးနဲ့ ရေမုန်းတန်း ရွာတို့မှာ စစ်ကောင်စီတပ်နဲ့ တအောင်းတပ်မတော် TNLA တို့ အကြား တိုက်ပွဲတိ ဆက်လက် ဖြစ်ပွားနေရေလို့ ဇွန် 17 ရက်နေ့မှာ TNLA က သတင်း ထုတ်ပြန်ပါရေ။ ထုတ်ပြန်ချက်မှာ ဇွန် 16 ရက်နေ့က အုမ္မတီးနဲ့ ရေမုန်းတန်း ရွာတို့မှာ အကြမ်းဖက်ဖက်စစ် စစ်ကောင်စီနဲ့ TNLA တို့ အကြား တိုက်ပွဲတိ ဆက်လက် ဖြစ်ပွားလို့ ဟိုင်ရေလို့ ဖော်ပြထားပါရေ။ ယင်းတိုက်ပွဲအတွင်းမှာ အကြမ်းဖက်ဖက်စစ် စစ်ကောင်စီတပ်က လက်နက်ကြီး ကိုး လုံးနဲ့ ဒရုန်းနဲ့ ဗုံး 26 လုံး လာရောက် ပစ်ကူ ပေးခရေလို့ သိရပါရေ။ ယင်းအပြင် တိုက်ပွဲ ဖြစ်ပွားခန်း မဟိုင်ရေ လယ်ပန်းကုန်းရွာကိုလည်း အကြမ်းဖက်စစ်ကောင်စီတပ်က ရည်ရွယ်ချက်ဟိ လက်နက်ကြီး သုံး လုံး ပစ်ခတ် တိုက်ခိုက်ခပါသေးရေ။ ယင်းအတူ ကုန်ခါရေ ဇွန် 15 ရက်နေ့ကလည်း လယ်ပန်းကုန်းရွာ၊ အုမ္မတီးရွာနဲ့ ရေမုန်းတန်း ရွာတိမှာ အကြမ်းဖက်စစ်ကောင်စီနဲ့ TNLA တို့ တိုက်ပွဲတိ ဆက်လက် ဖြစ်ပွားခပြီးကေ စစ်ကောင်စီဖက်က လက်နက်ကြီး ကိုး လုံး၊ ဒရုန်း အဆိပ်ငွေ့ ဗုံး 37 လုံးနဲ့ ဗုံး 35 လုံးလည်း လာရောက် ပစ်ကူ တိုက်ခိုက်ခရေလို့ ဖော်ပြထားပါရေ။ ယင်းကြောင့် မိဘပြည်သူတိ အနေနဲ့ အကြမ်းဖက်စစ်ကောင်စီ ဗုံးကြဲတိုက်ခိုက်မှုတိကို ရှောင်ရှားနိုင်ဖို့ စစ်ရေး သတိ ဟိုင်ကတ်ဖို့ လေကြောင်းရန် ကာကွယ်ရေး ဆင်ရာ နည်းလမ်းတိကို လိုက်နာကတ်ဖို့ PSLF TNLA က သတိပေး ညွှန်ကြားထားပါရေ။ အရာတစ်ပုဒ်အနေနဲ့ ရုရှားနဲ့ ယူကရိန်းက တိုက်ပွဲတိ ပိုပြင်းထန်လာပါရေ။ ဒေခု ရက်ပိုင်းအတွင်း သုံ့ပန်းနဲ့ ကျဆုံး စစ်သည် ရုပ်အလောင်းတိ အပြန်အလှန် လဲလှယ်မှုတိ ဟိုင်ကေလည်း ရုရှားနဲ့ ယူကရိန်းက တိုက်ပွဲတိ ပိုပြင်းထန်လာရေလို့ ကမ္ဘာ့သတင်းမီဒီယာတိက အတည်ပြုပါရေ။ ယူကရိန်းမီဒီယာ The Kyiv Independent ၏ ဖော်ပြချက်အရ ရုရှားတပ်တိစွာ ဒိုနက်စ် ဒေသနဲ့ ကပ်နေရေ Kostiantynivka၊ Dnipropetrovsk ဒေသတိသို့ အလုံးအရင်းနဲ့ ထိုးစစ် ဆင်လာပြီးကေ ကုန်ခါရေ ဇွန်လ 16 ရက်နေ့ တစ်ရက်တည်းနဲ့ Dnipropetrovsk ဒေသ တစ်ခုတည်းမှာ တိုက်ပွဲ 17 ကြိမ်မျှ ဖြစ်ပွားခရေလို့ ဆိုပါရေ။ ရုရှားနဲ့ ယူကရိန်းက ဒေခု ဇွန်လ လဆန်းပိုင်းက စလို့ နှစ်ဖက် အပြန်အလှန် ဒရုန်း စစ်ဆင်ရေးတိ ပြုလုပ်နေကတ်ပြီးကေ ယူကရိန်းဖက်က ရုရှား၏ လေတပ် အခြေစိုက်စခန်းတိကို ပါ ထောက်လှမ်းနိုင်ခပြီးကေ ဒရုန်း တိုက်ခိုက်မှုတိလည်း ပြုလုပ်ခပါသေးရေ။ ယင်းအပြင် ယူကရိန်း မြို့တော် ကိပ်ကို ဒေကနေ့ မိုးထောက်က ရုရှား၏ ဒရုန်းနဲ့ မစ်ဇိုင်းဒုံးတိ တိုက်ခိုက်မှုတိ အတွင်း အမေရိကန်နိုင်ငံသား တစ် ယောက် သေဆုံးခပြီးကေ ယူကရိန်းပြည်သူ 16 ယောက် ထက်မနည်း ဒဏ်ရာရရှိခပါရေ။ ယင်းအတူ ကုန်ခါရေ ဇွန် 16 ရက်နေ့ကလည်း ရုရှားနိုင်ငံ Azov ဒေသဟိုင် ရုရှား၏ စစ်လက်နက်ပစ္စည်း ထုတ်လုပ်ရေ စက်ရုံတိ၊ အမိုနီယာ ထုတ်လုပ်ရေ စက်ရုံတိနဲ့ နိုက်ထရိုဂျင် မြေဆီ ထုတ်လုပ်ရာ စက်ရုံတိကို ယူကရိန်းစစ်တပ်က ဒရုန်း တိုက်ခိုက်မှုတိ ပြုလုပ်ခရေလို့ နှစ်ဖက်စလုံးက အတည်ပြုပါရေ။ တစ်ဖက်မှာ ရုရှားနဲ့ ယူကရိန်းက ဇွန် 2 ရက်နေ့က တူရကီနိုင်ငံ အစ္စတန်ဘူလ်မြို့မှာ ပြုလုပ်ခရေ သဘောတူညီချက်အရ သုံ့ပန်းနဲ့ ကျဆုံးစစ်သည် ရုပ်အလောင်း လဲလှယ်မှုတိကို ဆက်လုပ်နေပြီးကေ ရုရှားဖက်ကလည်း ယူကရိန်းစစ်သည် ရုပ်အလောင်း 6060 နဲ့ ယူကရိန်းဖက်ကလည်း ရုရှားစစ်သည် ရုပ်အလောင်း 78 လောင်းအပြင် စစ်သုံ့ပန်း 27 ယောက်ကို လွှဲပြောင်းပီးခရေလို့ သိရပါရေ။ လက်ဟိ ရုရှားယူကရိန်းစစ်ပွဲစွာ ကုန်ခရေ 2022 ခုနှစ် ဖေဖော်ဝါရီမှာ ယူကရိန်းပိုင် ဒွန်ネက်စ်ဒေသကို ရုရှားတပ်တိက ဝင်ရောက်တိုက်ခိုက်သိမ်းပိုက်ရာကနေ စတင်ဖြစ်ပွားလာပြီးကေ ယူကရိန်းနိုင်ငံ ဥရောပသမဂ္ဂနဲ့ အမေရိကန်တို့က ကူညီထောက်ပံ့ပနာ ရုရှားကိုတော့ခါ မြောက်ကိုရီးယားက အဓိက စစ်ရေးအကူအညီ ပီးနီစွာ ဖြစ်ပါရေ။ ဟုတ်ပါရေ မမျိုးမ။ ဒေခုတခါမှာတော့ခါ ကျွမ်းယိုအားကစားသတင်းတိကို ပြပပီးကပါမယ်။ အရင်ဦးဆုံးတစ်ပုဒ်အနေနဲ့ ပြပပီချင်စကားတော့ခါ ပရီးမီးယားလိဂ်ကလပ် ဘွန်မောက်အသင်းစွာ လီဂ်ဝမ်ကလပ် ရန်စ်အသင်းမှာ ကစားနီရေ ဘဲကစားသမား ထရီးဖက်ကို ခေါ်ယူလိုက်တေလို့ ဂျွန် 16 ရက်နေ့ BBC Sport မှာ ဖော်ပြပါရေ။ ဘွန်မောက်အသင်းစွာ ဘဲကစားသမား ထရီးဖက်ကို ပြောင်းရွေ့ကြေး ပေါင် 14.4 သန်းနဲ့ 2030 ခုနှစ်အထိ 5 နှစ်စာချုပ် ချုပ်ဆိုပနာ ခေါ်ယူလိုက်စော်လို့ သိရပါရေ။ သူက ကျွန်တော်တို့ အချိန်ကာကြီး သဘောကျခရေ ကစားသမားတစ်ယောက်ပါ။ အရည်အချင်းဟိရေ ကစားသမားတစ်ယောက်နဲ့ လက်တွဲခွင့်ရရေအတွက် ဝမ်းသာပါရေ။ သူ့အနေနဲ့ အသင်းအတွက် ထင်ရှားရေ အတွေ့အကြုံတိ ယူဆောင်လာဖို့လို့လည်း ယုံကြည်ပါရေလို့ ဘွန်မောက်ဘောလုံးလည်ပတ်မှုဥက္ကဋ္ဌ တီယာဂိုဘန်တိုက ဆိုပါရေ။ ဘွန်မောက်အသင်းအနေနဲ့ ထရီးဖက်အတွက် ကနဦး ပေါင် 11.4 သန်း ပီးရဖို့စော် ဖြစ်ပြီးကေ အရာ ပေါင် 3 သန်းကတော့ခါ အဲတဝမ်းကြေး ဖြစ်ရေလို့လည်း သိရပါရေ။ အသက် 23 နှစ်အရွယ် ပြင်သစ်ဘဲကစားသမား ထရီးဖက်အနေနဲ့ ဒေရာသီပြိုင်ပွဲစုံ 35 ပွဲ ပါဝင်ကစားထားစဉ်မှာ သုံးဂိုးသွင်းယူပီးထားပြီးကေ ဂိုးဖန်တီးမှု နှစ်ကြိမ် ပြုလုပ်ထားရေလို့လည်း သိဟိရပါရေ။ ဆက်လက်ပြီးကေ ကလပ်ကမ္ဘာ့ဖလား အဖွင့်ပွဲမှာ ချယ်ဆီ ဂိုးပြတ် အနိုင်ရဟိပါရေ။ နည်းပြ မာရက်စ်ကာ တာဝန်ယူထားရေ ချယ်ဆီအသင်းစွာ ဂျွန် 17 ရက်နေ့ မိုးထစောစောက ကစားခရေ ကလပ်ကမ္ဘာ့ဖလား အဖွင့်ပွဲမှာ LAFC အသင်းကို 2 ဂိုး ဂိုးမရှိနဲ့ ဂိုးပြတ် အနိုင်ရဟိလာရေလို့ AP သတင်းမှာ ဖော်ပြပါရေ။ ချယ်ဆီအသင်းအတွက် အနိုင်ဂိုးကို ပွဲချိန် 34 မိနစ်မှာ တိုက်စစ်မှူး ပက်ဒရိုနယ်တိုက ဦးဆောင်ဂိုး သွင်းယူပီးခပြီးကေ နောက်ထပ်တစ်ဂိုးကိုတော့ခါ ပွဲချိန် 89 မိနစ်မှာ ကွင်းလယ်ကစားသမား အန်ဇိုဖာနယ်ဒက်က သွင်းယူပနာ ဂိုးပြတ် အနိုင်ရဟိလာစွာ ဖြစ်ပါရေ။ ယင်းနိုင်ပွဲကောင် ပရီးမီးယားလိဂ်ကလပ် ချယ်ဆီအသင်းအနေနဲ့ ကလပ်ကမ္ဘာ့ဖလား အုပ်စု D မှာ ရေပန်းအစားဆုံး အသင်းတစ်သင်းလည်း ဖြစ်လာပါရေ။ ချယ်ဆီအသင်းစွာ ဖီဖာကလပ်ကမ္ဘာ့ဖလား အုပ်စု ဒုတိယမြောက်ပွဲစဉ်ကို လာဖို့ သောကြာနေ့မှာ ဖလာမင်ဂိုအသင်းနဲ့ ယိင်ပြိုင်ကစားရဖို့ ဖြစ်ပနာ LAFC အသင်းကတော့ခါ တူနစ်အသင်းနဲ့ ယိင်ပြိုင်ကစားရဖို့ ဖြစ်ရေလို့ သိရပါရေ။ နောက်ဆုံးတစ်ပုဒ်အနေနဲ့ ပြပပီချင်စကားတော့ခါ တော်တန်ဟမ်ဟော့စပါအသင်း၏ အစ္စရေးတိုက်စစ်မှူး မာနိုဆိုလိုမွန်စွာ မိခင်နိုင်ငံမှာ မင်္ဂလာဆောင်လာခပြီးနောက် အစ္စရေးအီရန်စစ်ပွဲကြောင့် နိုင်ငံအတွင်းကနေ ပြန်လည်ထွက်ခွာမရဘဲ ပိတ်မိနီရေလို့ BBC Sport က ဂျွန် 17 ရက်နေ့မှာ ဖော်ပြခပါရေ။ အသက် 25 နှစ်အရွယ် အစ္စရေးလက်ဆင့်ကစားသမား မာနိုဆိုလိုမွန်စွာ 7 နှစ်ခန့် လက်တွဲခရေ သူ့၏ ချစ်သူ ဒါနာပိုချီနာနဲ့ မွေးရပ်မြေမှာ လက်ထပ်ခစော် ဖြစ်ရေလို့ သိရပါရေ။ လက်ဟိမှာတော့ခါ ပြီးခရေ သီတင်းပတ်က ဖြစ်ပွားခရေ အီရန်နဲ့ အစ္စရေးတို့၏ လေကြောင်းတိုက်ခိုက်မှုတိကြောင့် ခရီးလွှတ်လေကြောင်း လုပ်ငန်းတိအားလုံးကို ပိတ်ထားလိုက်ပြီ ဖြစ်တဲ့အတွက် နိုင်ငံအတွင်း ပိတ်မိနီစော် ဖြစ်ပါရေ။ မာနိုဆိုလိုမွန်စွာ လွန်ခရေ 2023 ခုနှစ်က ချက်တာဒိုနက်စ်အသင်းကနေ စပါးသို့ ပြောင်းဟိလာစော် ဖြစ်ပနာ ဒုးဒဏ်ရာပြဿနာတိကြောင့် ဖူလဟန်နဲ့ လိဒ်ယူနိုက်တက်အသင်းယိုမှာ အငှားကစားနီခကြောင်းလည်း သိဟိရပါရေ။ အာရက္ခပြည်သူပြည်သား မိဘညီကိုမောင်နှမအပေါင်းယို၊ လက်ဟိ ကြုံတွေ့နေရရေ အခက်အခဲအကျပ်အတည်းတိကို တတူ ရင်ဆိုင်ကျော်ဖြတ်နိုင်ပနာ ရခိုင်တစ်မျိုးသားလုံး မျှော်လင့်နီရေ လုံခြုံအေးချမ်းစည်ပင်ဝဖြိုးရေ အာရက္ခအဖနိုင်ငံတော်ကို အမြန်ဆုံး ပိုင်ဆိုင်နိုင်ကြပါစေလို့ အကျွန်တော် Icon Princess Media ညီကိုမောင်နှမတိက ဆုတောင်းမေတ္တာပို့သပေးလိုက်ပါရေ။ စောင့်မျှော်နားထောင်ပေးခတဲ့အတွက်လည်း ကျေးဇူးအများကြီးတင်ပါရေ။